दिन राति को केते हैला 60 दंड 60 दंड 24 घंटा का 60 दंड हैला ताले गोटे घंटा हैला 2.5 दंड। अच्छा जदि 2.5 दंड हैला से 2.5 दंड रे घंटा करे केबे से एपट सेपट हुए ना। श्री दयानंद परमदेव कहले दी घड़ी रे हैला दी घड़ी रे गोटे पट रे दी घड़ी रहिबो तापक आउ गोटे पट को दी घड़ी के आसीबो। दी घड़ी को होची 45 मिनिट दी घड़ी के हैला 90 मिनिट। तेणु गोटे पटरे से प्रति थर 90 मिनिट भोग हैला परे से आउ गोटे पटको से चेंज हुए। जदि चेंज हुए सेटा 90 रे 90 मध्य रे तमे 90 को तमे 5 कर दो ना 5 भागे 18 5 90 हैला गोटे गोटे तो 18 मिनिट लेखा भोग हुए। जदि भोग हुए तमर गोटे नाड़ी रे नाड़ी 18 मिनिट लेखा प्रत्येक तत्व भोग हो सारा पर आर नाड़ी की परिवर्तित हुए सेठी 18 परिवर्तन हो। हाँ सेतोले एपटरे 18 मिनिट लेखा भोग हो सारा पुणी सेपट को जाए एमती से भोगा भोग चली दिन राति 24 घंटा भितर आउ कौन मुझे तार समय अलग अलग तत्व गुड़ा थी तत्व गुड़ाक समय नुहे आमर तत्व गुड़िक जो प्रभावित होती प्रथमे आकाश उदित द्वितीय अग्नि तत्व जात तृतीय पृथ्वी देली कही चतुर्थे जल तुण तू ही पंचमे वायु तत्व उदे तापरे दक्ष नाड़ी बीज बाम नाड़ी जो डाण को आसो यही भली प्रकार तत्व गुड़िक गोटिक पर गोटे उदय होकर अस्त हुए जमी आमर घंटार जो घंटा कंटा पुणी ये कुरु जाकि 12 पाखक आसे पुणी 1 रु 12 पाखक आसे एमती बारंबार बारंबार घुलुची ना सेमती आकाश तत्व उदय होकर पुनः वायु तत्व पाखक आसे पुणी आकाश उदय होकर वायु तत्व को आसे 5 तत्व जो भोग हो गोटे नाटे आउ गोटे नाटी की पुणी पवन फेर हाँ से द्वितीय नाटे पुणी जो 5 तत्व भोग हो पुणी तापर नाटी से चेंज हम एमती भोगाभोग दिन राति 24 घंटा भितर चली से अहरह तत्वटा सब सामान सामान बहिबा न समान समान बहिब नुहे समान समान बहिब नहीं समान समान समय रहिबो समय रहिबो हाँ बहिबाटा अलगा शुण बहिबाटा अलगा पृथ्वी तत्व 4 आंगुली जल तत्व 8 आंगुली कौन बुझिपारे ना ये से जो बहिबार बेगटा हूँ अलग अलग किंतु समयटा हूँ सामान बुझल कौ तत्व केते आंगुली बहिब तार सब प्रमाण शास्त्र अच्छी आउ कौन कि जानी कौन है कौ तत्व केते बहिब कि जानी। अच्छा तमें सदगुरु करछ ना हाँ निगमानंद जदि करछ तांकर तो नाही ए सब जिंस एते ना अछि ना जोग शास्त्र अछि तांकर अछि यदि सेतिर थिबो देखि दियो ना पर देखिनी जे खाली तत्व गुटे पटे जते सूर्य उदय समय धारावाहिक भाव में अलग अलग बहिबो समय बहिबो नाही। हाँ आमर शुण मु कहूँ आमर गुरु हेले श्री दयानिधि परमहंस देव हेले दयानिधि ठाकुर जो भली प्रकार सरल हिसाब से बुझे मु भावुँ अन्य कोटी कई बुझे ना बोधे कहीं जाना पाऊनी तेणु तुम के आस तक टोटाल डिटेल बुझेदेमी सब कहीदेमी फोन सब कथा कही हेनी बुझल फोन सब कथा कही हेनी तुमर आग्रह अच्छी जदि जाना चाहिए ताले केतले आसिक देखिले भेटिले कथा हवा। हरे कृष्ण कथा तू कहीं चिंता कर चिंता कर ना ना गोटे कथा शुणु गोटे पिला हैला सी मास्टर हो सारे छात्र कथा चिंता करिवो पुणी छात्र कथा कौन चिंता करू आज्ञा एटा ठीक कथा आपण कहले जे मते से पीड़ा लोक मान देखि अज्ञानी लोक पई जदि तमे चिंता करिवो तमे आगे ज्ञान अर्जन करी शीर्ष स्थान रे पहुंची सार बुझिले तापर जगत उद्धार पई हमें चिंता करिवा सेटा एबे नहीं प्रथमे आगे तमे ज्ञान अर्जन करी आगे उच्च स्तर को जाओ तापर जगत पई चिंता करिवो। आज्ञा आजीवन तो ब्रह्मचारी रहउ चाहू जे आज्ञा आजीवन ब्रह्मचारी हेले मो पाखरे रहियो पड़िवो आज्ञा कहीं न रही मु न शिखेले कौटी बाहर बुलाबुली कर कौटी या बुल
ସେ ବ୍ରହ୍ମଚର୍ଯ୍ୟ ଠିକ ଅଷ୍ଟାଙ୍ଗ ମୈଥୁନ ତ୍ୟାଗ କରିବା ପାଇଁ ପଡିବ। ଆଜ୍ଞା ସବୁ କିଛି। ବାସ ଯଦି ତ୍ୟାଗ କରିବୁ ତାହେଲେ ଏଠି ମୁଁ ତତେ କରେଇଦେବି ସବୁ। ୟାକୁ ଛାଡ଼ିଦେଲେ ଅନ୍ୟ କୋଉଠି ସବୁ ଡୁପ୍ଲିକେଟ୍ ଧନ୍ଦା ପାରିବୁନୁ ୟା ସେଠୁ ହବ ବୁଝିଲୁ କି? ଆଜ୍ଞା। କେତେ ବର୍ଷ ତତେ? ମତେ ଆଜ୍ଞା 26-27 ହବ। 26-27 ହେଲେ ତତେ 2-3 ବର୍ଷ ଭିତରେ ସବୁ କରିଦେବି। ଆଜ୍ଞା। ଆଉ ତୁ ରହିପାରିବୁ ତ? ବାପା ମା ଅଛନ୍ତି କେତେ ବାପା ମା କେଇ ଭାଇ ତମେ? ଆମେ ହେଲୁ 3 ଭାଇ 2 ଭାଇ ବାହା ହେଇଯାଇଛନ୍ତି। ତୁ ସବା ସାନ? ମୁଁ ସବୁଠୁ ସାନ ଆଜ୍ଞା। ମୁଁ ସବୁଠୁ ସାନ। ବାସ୍ ଲାଇନ୍ ତ କ୍ଲିୟର ଅଛି। ବୋଉ ଅଛି ନା? ବୋଉ ଅଛନ୍ତି ବାପା ଅଛନ୍ତି। ବୋଉ କଣ ରାଜି ହବ? ରାଜି କେତେ ବାଟ ପଢିଛୁ ରେ? ଆଜ୍ଞା ଏମିତି 10 କ୍ଲାସ୍ ଫାର୍ଷ୍ଟ ଇୟର। 10 କ୍ଲାସ୍ ଫାର୍ଷ୍ଟ ଇୟର ପଢୁଥିଲୁ ଝିଅ ବହୁତ ପାଠ ହେଲାଣି। ତୁ ପଢିଆ ପଢିଆ ମୁଁ ଅପଡ଼ା ପାଠ ପଢେଇମି ତ ଶିଖେଇଦେମି ସବୁ କଥା ଜିନିଷ ବୁଝିଲୁ କି? ହଁ ଅଷ୍ଟାଙ୍ଗ ଯୋଗ ଶିଖେଇଦେମି କାମ କରିବୁ ତ ଏଠି ସଇଲା କାମ ଆଉ। ଆଜ୍ଞା। ହବ। ଆଜ୍ଞା ମୋ ମା ଟା ଟିକେ ବହୁତ ପୀଡ଼ିତ ଅଛି ଭାରି କଷ୍ଟ ଲାଗୁଛି କଣ କରିବି। ଏଇଟା ବେଲେ ଆଜ୍ଞା ମୁଁ ଆପଣଙ୍କର ଭିଡ଼ିଓ ବୋଲେ କେତେଟା ଭିଡ଼ିଓ ଦେଖିଲି। କେଇଟା ଦେଖିଛୁ? ହଁ ପ୍ରାୟ ଭିଡ଼ିଓ ଦେଖିଛି ଆଜ୍ଞା। କୁଣ୍ଡଲିନୀ ବିଷୟରେ ଦେଖିଛି ତାପରେ ଆତ୍ମ ଜାଗ୍ରତି ସେ ବିଷୟରେ ବି ଦେଖିଛି ପ୍ରାୟ ଭିଡ଼ିଓ ଦେଖିଛି। ହେଲେ ଆଜ୍ଞା କଣ ଶୁଣନ୍ତୁ ମୁଁ ଆଗେ ତ ଘରେ ଧ୍ୟାନ କରିବାର ଧ୍ୟାନ ଯାହା ତ୍ରିକୋଣ ଧ୍ୟାନ ମାନେ ଧ୍ୟାନ କଲେ ଚକ୍ର ବେଲେନ୍ସ ମାନେ ଯେ ଶୂନ୍ୟରେ ଯେ ଲୀନ ହୋଇଯାଉନାହାନ୍ତି ଆଜ୍ଞା ସେଇଟା ପ୍ରାୟ ମୁଁ 2 ଥର 3 ଥର ହେଇସାରିଲିଣି ଆଜ୍ଞା। ମାନେ ତମର ଏଇ ଭିଡ଼ିଓ ନ ଦେଖିବା ପୂର୍ବରୁ ମୋର ସେମିତି ଗୋଟେ ଏମିତିଆ ମୋର ହେଲେ ଗୋଟେ ସାଙ୍ଗଟେ ଏମିତି ଗୁରୁ ଦୀକ୍ଷା ନେଇଥିଲେ। ତାଙ୍କେ ଏମିତି କହୁଛନ୍ତି ବ୍ରହ୍ମ ମୁହୂର୍ତ୍ତରୁ ଉଠିବାକୁ ପଡ଼ିବ। ଉଠିକି ଧ୍ୟାନ ଗାଧା ପାଧା କରିକି ପରମାତ୍ମାକୁ ଧ୍ୟାନ କରିକି ଗୁରୁଦେବ ଧ୍ୟାନ କରି ଏମିତି ମାନେ ଧ୍ୟାନ କଲେ ଏମିତି ହଉଛି। କିଛି ସମୟ ଗଲା ପରେ ମାନେ ଶରୀର ନଥିଲା ଭଳିଆ ମାନେ ପବନରେ ଲୀନ ହେଇଗଲା ଭଳିଆ ଗୋଟେ ଲାଗୁଛି। ଲୀନ ହେଲା ପରେ ତାପରେ ଧୀରେ ଧୀରେ ଚକ୍ର ଯେମିତି ଆଜ୍ଞା ଘୁରୁ ନେଇ କି ସେତେବେଳେ ଆମ ଶରୀର ହେଲେ ଏମିତି ଘିରି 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 ଆଜ୍ଞା ଏମିତି ବୁଲୁଛି। ଆଉ ଏ ମୁଣ୍ଡଟା ନାଇଁ ଆଜ୍ଞା ମୁଣ୍ଡ ଉପରେ ପୁରା ହୋଲ ହେଇଯାଉଛି। ତୁ ଗୁରୁ କରିଛୁ ନା? ଗୁରୁ ବୋଲେ ଆଜ୍ଞା ମୋ ସାଙ୍ଗଟା ଏଇଟା ମତେ ଟିକେ ଟିକେ ଶିଖେଇଥିଲେ ତ। ସେଗୁଡ଼ା ଭୁଲ ଏମିତି ବିପଦରେ ବହୁତ ସମ୍ଭାବନା ଅଛି ସେଗୁଡ଼ା। ଆଜ୍ଞା ଏମିତି କରନ୍ତି ନାହିଁ। ଯେ ଅଭିଜ୍ଞ ଲୋକଙ୍କ ସାଙ୍ଗରେ ତମେ ପ୍ରାକ୍ଟିସ ନ କଲେ ଏଗୁଡ଼ା କଲେ ପୁଣି ବିପଦରେ ପଡ଼ିବ। ଏଗୁଡ଼ାକ କଣ କରୁଛ ଆମେ ଜାଣିନୁ ସେ ବିଷୟରେ। ସେଇଟା ଠିକ କଥା କହିଲେ ଆଜ୍ଞା ଯେ ଏଇ ଯାହା ହେଲେ କିଛି ମତେ ଦୃଶ୍ୟ ହଉଛି ଆଜ୍ଞା ଯେ ସେ ଦୃଶ୍ୟ କରିବ ତ ଆତ୍ମାର ମୁଖ୍ୟ ଦରକାର ତା ଦୃଶ୍ୟରୁ ଆମେ କଣ ପାଇବୁ? ଆଜ୍ଞା ସେ ଦୃଶ୍ୟ କରିକି କଣ ପାଇବୁ କହୁନୁ? ଆମର ତ ଆତ୍ମା ଦର୍ଶନ ଆତ୍ମଚିନ୍ତନ ଆତ୍ମଜ୍ଞାନ ହବା ଦରକାର। ସେ ଦୃଶ୍ୟରୁ କଣ ମିଳିବ? ସେ ଦୃଶ୍ୟ ଗୁଡ଼ିକ ହଉଛି ବିଭୂତି। ସେଗୁଡ଼ାକ କରିକିରି ରହିଯିବ ସେଇଠି ଉପରକୁ ଯାଇପାରିବନି। ଆଜ୍ଞା ଯିବୁ ତ ଉପରକୁ ଯିବୁ ନହେଲେ ଏମିତି କରିକି ସେମିତି ବୁଲୁଛନ୍ତି ଲକ୍ଷ ଲକ୍ଷ କୋଟି କୋଟି ସେମିତି ତମେ ବୁଲୁଥିବ। ମୁଖ୍ୟ ମାର୍ଗକୁ ଆସିବା ପାଇଁ ହେଲେ ତା ବାଟ ଅଲଗା। ମୁଖ୍ୟ ମାର୍ଗ ତ ପାଇଯିବା ଆଜ୍ଞା ଆମେ ତ ତମ ଶରଣ ଗଲେ ହେଲେ ମୁଖ୍ୟ ମାର୍ଗ ପାଇଯିବା। ଯୋଉ ଆତ୍ମା ଯାହା ଭଟକଉଛନ୍ତି ସେ ଆତ୍ମା ମାନେ ସେ ଶାନ୍ତି ପାଇବେ ନାହିଁ ଆଜ୍ଞା। ଆମେ ଖାଲି ଆମ ନିଜ ପାଇଁ ଆଜ୍ଞା ଦେଖିବାକୁ ପଡ଼ିବ ଆଜ୍ଞା। ଅନ୍ୟ ପାଇଁ ହେଲେ କିଛି ଦେଖିବା ଦରକାର ନା। ଅନ୍ୟ ପାଇଁ ବର୍ତ୍ତମାନ ଚିନ୍ତା ନୁହେଁ। ଆଜ୍ଞା ମୁଁ ନିଜ ଚିନ୍ତା ବିଷୟରେ କହିବି। ଅନ୍ୟ ଚିନ୍ତା ଯଦି କରିବ ଅନ୍ୟ କୋଉଠି ଦେଖ ବୁଝିଲ ନା। ଆତ୍ମଜ୍ଞାନ କଥା ଛାଡ଼ିଦେଲେ ଯଦି ଅନ୍ୟ କଥା କିଛି କରିବୁ ଅନ୍ୟ ଆଡ଼େ ଦେଖିବୁ ହେଲା। ମନଟା ସ୍ଥିର କର ତାପରେ ଯୋଉ କଥା କରିବ। ଆଜ୍ଞା ମନ ତ ସ୍ଥିର ହେଇନି କେମିତି କଣ